रोम रोम भाइयों, सिस्टम पाड़ देंगे। ତ ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ ଏଇଲା ବର୍ତ୍ତମାନ ଉଠିବା ଟାଇମ୍ ହେଇଗଲାଣି 7:30। କାମ ଯିବାର ଅଛି, କାମ ଯିବାକୁ ଇଚ୍ଛା ନି ଲାଗବାର। କାମ ନି ଗଲେ ତ ପଇସା କେନ ଆନବ? ଜାନୁଆରୀ କି ପହଞ୍ଚୁଛି ନା। बात तो सही है। ତ କାମ କରବା। ତ ଚଲୋ, ଇ ଅଣ୍ଡା ଭାଜିକିରି ଖାଇବାକେ ପଡ଼ବା ବୋଲି ମୁଇଁ ଭାବି ନେଇଥିଲି। ତ ଚଲୋ ଭାଜମା। ଥଣ୍ଡା ଦିନ ଦେଖିପାରୁଥିବ, ତେଲ ବସି ଯାଇଛି, କାଢ଼ିକି ଦେବାକୁ ପଡୁଛି। ये देखो अंडा। भाई, आज ऑमलेट नहीं बनाऊंगा, आज तेल का ऑमलेट बनाऊंगा। ये ले। ପୁରା ଏବେ ବର୍ତ୍ତମାନ ଖାଇବା ଥଣ୍ଡା ଥଣ୍ଡା ଭାତ, ଆଉ ଖାଲି ଅଣ୍ଡାଟା ଭଜା ହେଇଛି, ଗରମ ଅଛି ଖାଲି। नहीं, नहीं, ଆଉ अभी और सुनिए। ତ ଏଇଟା ରାତିର ଡାଲି, କୋଳଥ ଡାଲି। ମା ବସିଛି ଏଠି, ସେ କାଟିବ ମୂଳା, ଆଉ ଏଠି ବସିଛି ଆମର ଚା। ଏବେ ତ ଖାଉଛେ, ଭଲ ଲାଗୁଛି, ଭଲ ଲାଗୁ ନାଇଁ ଲାଗୁ, ଭଲ ତ ଲାଗୁଛି। झूठ बोल रहा है। ଖାଇସାରିକି କାମ ବାହାରବା, ତ ଚଲୋ।